ଆମମାନଙ୍କର ତ୍ରାଣକର୍ତ୍ତା ପ୍ରିୟ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଠାରୁ ଅନୁଗ୍ରହ ପିତା ଈଶ୍ୱରଙ୍କର ପ୍ରେମ ଓ ପବିତ୍ର ଆତ୍ମାଙ୍କ ସହାୟ ଶାନ୍ତି ତୁମ ସମସ୍ତଙ୍କ ପ୍ରତି ବର୍ତ୍ତି ରହୁ ଆମେ। ଆସନ୍ତୁ ଆଜି ଚତୁର୍ଥ ଆଗମନ ପର୍ବ ସକାଶେ ଜୈନ ପଞ୍ଜିକାରେ ଦିଆଯାଇଥିବା ଉପଦେଶ ପାଠ ଆମେମାନେ ଶୁଣିବା। ଯାହା ଲେଖାଯାଏ ଗାଲାତୀୟ ତାର ଚତୁର୍ଥ ଅଧ୍ୟାୟ ଗାଲାତୀୟ ମଣ୍ଡଳୀ ନିକଟକୁ ପ୍ରେରିତ ପାଉଲଙ୍କର ପତ୍ର ତାର ଚତୁର୍ଥ ଅଧ୍ୟାୟ ଚାରି ପଦରୁ ସାତ ପଦ ପର୍ଯ୍ୟନ୍ତ। ଗାଲାତୀୟ ଚାରି ପର୍ବ ଚାରି ପଦରୁ ସାତ ପଦ ପର୍ଯ୍ୟନ୍ତ ଦେଖନ୍ତୁ ଏଠାରେ ଏହିପରି ଲେଖାଯାଏ। କିନ୍ତୁ କାଳ ସମ୍ପୂର୍ଣ୍ଣ ହୁଅନ୍ତି ଈଶ୍ୱର ଆପଣା ନିକଟରୁ ନିଜ ପୁତ୍ରଙ୍କୁ ପ୍ରେରଣ କଲେ, ସେ ସ୍ତ୍ରୀଜାତ ହୋଇ ବ୍ୟବସ୍ଥାଧୀନ ହେଲେ, ଯେପରି ସେ ମୂଲ୍ୟ ଦେଇ ବ୍ୟବସ୍ଥାଧୀନ ଲୋକମାନଙ୍କୁ ମୁକ୍ତ କରନ୍ତି, ପୁଣି ଆମ୍ଭେମାନେ ପୁତ୍ରତ୍ୱର ଅଧିକାର ପ୍ରାପ୍ତ ହଉ। ଆଉ ତୁମ୍ଭେମାନେ ପୁତ୍ର ଏଥି ସକାଶେ ଈଶ୍ୱର ଆପଣା ନିକଟରୁ ନିଜ ପୁତ୍ରଙ୍କୁ ଆତ୍ମାଙ୍କୁ ଆମ୍ଭମାନଙ୍କ ହୃଦୟକୁ ପ୍ରେରଣ କଲେ, ସେହି ଆତ୍ମା ଆପା ପିତା ବୋଲି ଡାକନ୍ତି। ଏଣୁ ତୁମ୍ଭେ ଆଉ ଦାସ ନୁହଁ କିନ୍ତୁ ପୁତ୍ର, ପୁଣି ଯଦି ପୁତ୍ର ତେବେ ଈଶ୍ୱରଙ୍କ କର୍ତ୍ତୃପ ଉତ୍ତରାଧିକାରୀ। ଏ ଯାଏ ପ୍ରଭୁ ବାକ୍ୟ ବୁଝିବା ପାଇଁ ଆମ ସମସ୍ତଙ୍କୁ ଆଶୀର୍ବାଦ କରନ୍ତୁ। ଖ୍ରୀଷ୍ଟରେ ଉପସ୍ଥିତ ପ୍ରିୟ ଭାଇ ଏବଂ ଭଉଣୀମାନେ, ପ୍ରଭୁଙ୍କର ଅଶେଷ ଅନୁଗ୍ରହ ଦୟା ଆଉ ଆମେ ସମସ୍ତେ ଚତୁର୍ଥ ଆଗମନ ପର୍ବରେ ଉପସ୍ଥିତ ଅଟୁ। ଆଉ ଅଳ୍ପ କିଛି କ୍ଷଣ ପରେ ଏଇ ବର୍ଷ ଗୋଟିଏ ଦିନ ଖ୍ରୀଷ୍ଟ ଜନ୍ମ ପର୍ବର ସଂଖ୍ୟା ମଧ୍ୟ ରହିଛି। ତେବେ ସେ ଯାହା ପ୍ରଭୁମାନଙ୍କୁ ଅନୁଗ୍ରହ କରି ଜୀବିତମାନଙ୍କ ମଧ୍ୟରେ ଗଣନା କରିଛନ୍ତି, ସେଥିପାଇଁ ଆମେ ପ୍ରଭୁଙ୍କୁ ଧନ୍ୟବାଦ ଦେବାର ଆବଶ୍ୟକତା ଅଛି। ତେଣୁ ଆସନ୍ତୁ ଆମେ ପ୍ରଭୁଙ୍କ ଚରଣ ନିକଟରେ ସମର୍ପିତ ହେବା, ବାକ୍ୟ ମଧ୍ୟକୁ ଯିବା ପୂର୍ବରୁ ଆସନ୍ତୁ ପ୍ରାର୍ଥନା କରିବା। ପ୍ରାର୍ଥନା କରିବା। ହେ ଜୀବିତ ପିତା ପରମେଶ୍ୱର, ତୁମେ ଆମମାନଙ୍କର ଜୀବନର ଅଧିକାରୀ, ତୁମେ ପ୍ରତ୍ୟେକଙ୍କ ଜୀବନରେ ବାସ କରିବା ନିମନ୍ତେ ଆପଣା ପୁତ୍ରଙ୍କୁ ପ୍ରେରଣ କର। ବାକ୍ୟ ମାଧ୍ୟମରେ ତାହାକୁ ଆମେ ଧାରଣ କରିହେବ, ଏହା ଜ୍ଞାତ ହେବା ପାଇଁ ତୁମର ପବିତ୍ର ଆତ୍ମାଙ୍କୁ ଚାଳନା ଦିଅ। ଅନେକଙ୍କ ଜୀବନରେ ଅଶାନ୍ତ ଭାବନା ଥାଏ, ତୁମେ ଶାନ୍ତି ଦାନ କରିବା ଈଶ୍ୱର। ଆଜି ରବିବାରରେ ପ୍ରଭୁ ତୁମେ ଶାନ୍ତି ପ୍ରତ୍ୟେକଙ୍କ ହୃଦୟରେ ଏ ବାକ୍ୟ ଦେଇ ତୁମେ ପ୍ରଦାନ କର। ଯୀଶୁଙ୍କ ନାମରେ ମାଗୁଛୁ ଆମେ। ପ୍ରିୟମାନେ, ଆଜିର ଶାସ୍ତ୍ରାଂଶ ଗାଲାତୀୟ ତାର ଚାରି ପର୍ବ ଚାରି ପଦରୁ ସାତ ପଦ ଦେଇ ଆମେ ଶିକ୍ଷା କରିବା God works in his perfect time। ଅର୍ଥାତ୍ ଈଶ୍ୱର ତାଙ୍କର ଉପଯୁକ୍ତ ସମୟରେ କାର୍ଯ୍ୟ କରନ୍ତି। ଆମର ପ୍ରଭୁ ଏପରି ପ୍ରଭୁ ଅଟନ୍ତି, ସେ ଉପଯୁକ୍ତ ସମୟରେ ଯଥାଚିତ ଯାହା କରିବାର ଉପଯୁକ୍ତ ଠିକ ମନେ କରନ୍ତି ସେ କରନ୍ତି। କିନ୍ତୁ ମନୁଷ୍ୟ ଆମେ ସବୁବେଳେ ଆମର ସମୟକୁ ବେଶୀ ଗୁରୁତ୍ୱ ଦେଉ, ଈଶ୍ୱରଙ୍କର ସମୟକୁ ନାହିଁ। ତେବେ ଯେତେବେଳେ ଏଇ ଶାସ୍ତ୍ରାଂଶ ଆମେ ଅଧ୍ୟୟନ କରୁ ଆଉ ଭାବୁ ଯେ ଏଇଟା ଗୋଟେ ସମୟର କଥା କୁହାଉଛି, ତେବେ ଗଡ୍ସ ଟାଇମିଂ ଇଜ୍ ନେଭର ଟୁ ଇୟର୍ଲି ଅର୍ ନେଭର ଟୁ ଲେଟ୍। ଈଶ୍ୱରଙ୍କର ସମୟ ବେଶୀ ଆଗରେ ନୁହେଁ କି ବେଶୀ ପଛରେ ନୁହେଁ, ଗଡ୍ସ ଟାଇମିଂ ଇଜ୍ ପରଫେକ୍ଟ। ଈଶ୍ୱରଙ୍କର ସମୟ ସବୁବେଳେ ଉତ୍ତମରେ ଠିକ୍ ସମୟରେ ତାଙ୍କ କାର୍ଯ୍ୟ କରନ୍ତି। ମାନେ ଆମର ସମସ୍ୟା କଣ ହେଲା, ଆମେ ହେଉଛୁ ପେସେନ୍ସଲେସ୍। ତେଣୁ ଜଣେ କହନ୍ତି, ୱି ନିଡ୍ ଲିଟିଲ୍ ପେସେନ୍ସ ଆଣ୍ଡ ଲଟ୍ ଅଫ୍ ଫେଥ୍ ହ୍ୱିଚ୍ ୱର୍କ୍ ଟୁ ୱେଟ୍। ତେବେ ଜଣେ କହନ୍ତି ଯେ ଆମର ପେସେନ୍ସ ନାହିଁ, କି ଆମ ପେସେନ୍ସ ଦରକାର, ଆଉ ଦ୍ୱିତୀୟତଃ ଆମ୍ଭମାନଙ୍କୁ
ଅଧିକ ମାତ୍ରାରେ ବିଶ୍ୱାସ ଦରକାର ଆଉ ଏଇ ଦୁଇଟା ବିଷୟ ଯଦି ଆମ ଜୀବନରେ ଆସିବ ତେବେ ଆମେ ୱର୍ଥ ଜିନିଷ ପାଇ ମୂଲ୍ୟବାନ ଜିନିଷ ପାଇ ତେବେ ଆଜିର ରବିବାରକୁ ଆମେ କହୁ ପିସ୍ ଆଉ ସେଥିପାଇଁ ପିସ୍ ସଣ୍ଡେରେ ପିସ୍ କ୍ୟାଣ୍ଡେଲ ଆମେ ଜାଳୁ ତେବେ କ୍ୟାଣ୍ଡେଲ ମିଳିଲାନି ଗତ ସପ୍ତାହ ଗୁଡ଼ିକରେ ଥିଲା ତେବେ ଆମେ ପ୍ରଥମ କ୍ୟାଣ୍ଡେଲ ଜାଳିଥିଲୁ ଆଉ ସେ ପ୍ରଥମ କ୍ୟାଣ୍ଡେଲ ହଉଛି ଦ କ୍ୟାଣ୍ଡେଲ ଅଫ୍ କଣ ହୋପ୍ ପିଙ୍କ କ୍ୟାଣ୍ଡେଲ ଜାଣିଥିଲୁ ଆମେ ନେଇକି ପର୍ପଲ କ୍ୟାଣ୍ଡେଲ ଜାଣିଥିଲୁ ବାଇଗଣିଆ କଲର୍ର କ୍ୟାଣ୍ଡେଲ ଜାଳିଥିଲୁ ତାର ଉଦ୍ଦେଶ୍ୟ ହେଲା ଯେତେବେଳେ ଆମେ ଯୀଶୁଙ୍କର ଆଗମନ ପ୍ରତୀକ୍ଷାରେ ଅଛୁ ଗୋଟେ ଆଶା ଥିବାର ଅଛି ଯୀଶୁ ଯେତେବେଳେ ତା ଜୀବନରେ ଆସନ୍ତି ସେ ଜୀବନରେ ଆଶା ସଞ୍ଚାରିତ ହୁଏ ଆଉ ସେଥିପାଇଁ ଆମେ ଆଶା ଯେତେ ମୁଁ କହୁଥିଲି ଯେତେ ଦୁଃଖ କଷ୍ଟ ପାଉଛୁ ଆମେ ଗୋଟେ ଆଶା ହଉଛି ଆମ ଆଗାମୀ ଦିନରେ ଠିକ୍ ହେବ ସବୁ ତେବେ ସେ ଆଶାର ଜୀବନ ପାଇଁ ପ୍ରଥମ କ୍ୟାଣ୍ଡେଲ ଜାଳିଲୁ ଭରସାର କ୍ୟାଣ୍ଡେଲ ଜାଳିଲୁ ଦ୍ୱିତୀୟ କ୍ୟାଣ୍ଡେଲ ଆମେ ଜାଳିଲୁ ସେକେଣ୍ଡ ଆଡଭେଣ୍ଟରେ ଦ କ୍ୟାଣ୍ଡେଲ ଅଫ୍ ଲଭ୍ ଏଇଟା ମଧ୍ୟ ପର୍ପଲ କଲର୍ ଯାହା ହୃଦୟରେ ପ୍ରେମ ନାହିଁ ସେ କେବେ ମଧ୍ୟ ଯୀଶୁଙ୍କୁ ନିଜର କରିପାରିବ ନାହିଁ ଆଉ ସେଥିପାଇଁ ଆମ ଅନ୍ତରରେ ପ୍ରେମ ଜାଗ୍ରତ କରିବାର ଆବଶ୍ୟକତା ଅଛି ଯୀଶୁଙ୍କୁ ଯେତେବେଳେ ନିଜର ଆମେ କରିବା ପାଇଁ ଯୀଶୁଙ୍କର ଜନ୍ମ ଆସୁଛି ଯୀଶୁଙ୍କର ଦ୍ୱିତୀୟ ଆଗମନ ହେବ ଏସବୁର ପ୍ରତୀକ୍ଷା କରିବା ସମୟରେ ଆମ ଅନ୍ତରରେ ଯଦି ପ୍ରେମ ନାହିଁ ଘୃଣାଭାବ ଧରି ଜନ୍ମ ପର୍ବ ପାଳନ କରୁ ବା ଚିନ୍ତା କରିଛୁ ତେବେ ମନେ ରଖୁ ପ୍ରକୃତ ଆମେ ଖ୍ରୀଷ୍ଟମାସ ପାଇଁ ନିଜକୁ ପ୍ରସ୍ତୁତ କରିନାହୁଁ ଯୀଶୁଙ୍କର ଆଗମନ ପାଇଁ ଯୀଶୁଙ୍କର ଜନ୍ମ ପାଇଁ ଆମେ ପ୍ରସ୍ତୁତ ନାହୁଁ ଆଉ ତୃତୀୟ କ୍ୟାଣ୍ଡେଲ ଆମେ ଜାଳୁଛୁ ଥାର୍ଡ ଆଡଭେଣ୍ଟରେ ତା ହେଉଛି କ୍ୟାଣ୍ଡେଲ ଅଫ୍ ଚୋର ଏବେ ପିଙ୍କ କଲର୍ କ୍ୟାଣ୍ଡେଲ ଜାଳିଲୁ ପିଙ୍କ ସବୁ ମା ମାନଙ୍କୁ ସବୁ ଝିଅମାନଙ୍କୁ ଟିକେ ଖୁସି ଦେବୁ ପିଙ୍କ କଲର୍ ଫେଭରେଟ୍ କଲର୍ ନାଇଁ ଆଉ ସେଟା ଖୁସିର କଲର୍ ଦିନ ଥିଲା ଯେତେବେଳେ ପିଙ୍କ ଜିନିଷ ଗୋଟେ ମିଳିଯାଉଥିଲା ସେ ପୃଥିବୀର ବଡ ଧନୀ ହେଇଯାଉଥିଲା କିଏ କଣ ସେଟା ଆଗମନ କଥା ବା ଯୀଶୁଙ୍କର ଜନ୍ମ ହେବାର କଥା ସେ ପୃଥିବୀର ଅବତରଣ କରୁଛନ୍ତି ଆଉ ସେ କଥା ଯେତେବେଳେ ମନେ ପକାଉଛୁ ମନେ ରଖ ଆମର ହୃଦୟ ଆନନ୍ଦିତ ଥିବା ଦରକାର ଯାହାର ହୃଦୟରେ ଆନନ୍ଦ ନାହିଁ ସେଥିପାଇଁ ଯେତେବେଳେ ଦୂତ ଦେଖା ହଉଛନ୍ତି ଯେତେବେଳେ ମଧ୍ୟ ଯୀଶୁଙ୍କର ସମ୍ବାଦ ଦିଆଯାଉ ଭୟ କର ନାହିଁ ବୋଲି ତେବେ ଭୟ ଥିବା ଲୋକ ଆନନ୍ଦ କରିପାରିବେ ନା ଆନନ୍ଦ ସେମାନେ ପୁରା ଖୋଲା ହୁଏ ତେବେ ଏଇଟା ହଉଛି ଥାର୍ଡ କ୍ୟାଣ୍ଡେଲ ଆମେ ଜାଳିଲୁ ତା ହଉଛି ପିଙ୍କ କଲର୍ର ଆଉ ବର୍ତ୍ତମାନ ଆଜି ଆମେ ଜାଳିବା କଥା ଜାଳିପାରିଲୁ କ୍ୟାଣ୍ଡେଲ ଅଭାବ ପାଇଁ ଆଉ ଦ କ୍ୟାଣ୍ଡେଲ ଅଫ୍ ପିସ୍ ସବୁ ଥାଇ ଯଦି ଶାନ୍ତି ନାହିଁ ବଡ ବଡ ବିଲ୍ଡିଂ ଥାଏ ଯଦି ଘରେ ଶାନ୍ତି ନାହିଁ ଲମ୍ବା ଲମ୍ବା କାର ଥାଏ ଯଦି ଘରେ ଶାନ୍ତି ନାହିଁ ଯଥେଷ୍ଟ ଜମିବାଡ଼ି ଥାଏ ପ୍ରପର୍ଟି ଥାଏ ଯଦି ଘରେ ଶାନ୍ତି ନାହିଁ ଦେର ଇଜ ନୋ ମିନ୍ ଅଫ୍ ଲାଇଫ୍ ତାଙ୍କ ଜୀବନରେ କିଛି ଜୀବନର କିଛି ମୂଲ୍ୟ ନାହିଁ କେତେ ଲୋକ ସୁଇସାଇଡ୍ କରି ସାରିଛନ୍ତି ସବୁ ଥାଇ ମଧ୍ୟ ପ୍ଲିଜ୍ ଇଜ୍ ଇମ୍ପୋର୍ଟାଣ୍ଟ ଅଲଗା କିଛି ଦରକାର ଏବେ ସବୁ ଅଛି ଆମ ଜୀବନରେ ଆଜିକାଲି ଦେଖିବୁ ଘରେ ସବୁ ଅଛି ଫ୍ରିଜ୍ ଅଛି ସୋଫା ଅଛି ବଡ ବଡ କିଙ୍ଗ ସାଇଜ୍ ବେଡ୍ ଅଛି ଆଉ ଯାହା ଏମିତି ଜିନିଷ ଆମକୁ ଏତେ ସବୁ ଆରାମ ହେଇଗଲା ବସିକି ମଧ୍ୟ ହ୍ୟାଲୋ ଆଲେକ୍ସା ସ୍ୱିଚ୍ ଅଫ୍ ଦ ଲାଇଟ୍ ବୋଲେ ସେ ମଧ୍ୟ କହିପାରୁଛି ସବୁ ଫେସିଲିଟି ଅଛି ବଟ୍ ଦେର ଇଜ୍ ନୋ ପିସ୍ ଶାନ୍ତି ନାହିଁ ପ୍ରିୟମାନେ ଆଉ ସେଇ ଶାନ୍ତିର ରାଜକୁମାର ଯେତେବେଳେ ଆସୁଛନ୍ତି ସେ ଶାନ୍ତି ଦେବେ ବଟ୍ ୱି ନିଡ୍ ଟୁ ପ୍ରିପେୟାର ଆୱାର ହାର୍ଟ ଆମ ହୃଦୟକୁ ପ୍ରସ୍ତୁତ କରିବାର ଆବଶ୍ୟକତା ଅଛି ତେବେ ଏଠି ଜଣେ କହନ୍ତି ଦେର ଇଜ୍ ନୋ ଗ୍ରେଟର ୱେଲ୍ଥ ଇନ୍ ଦିସ୍ ୱାର୍ଲ୍ଡ ଦେନ୍ ପିସ୍ ଅଫ୍ ମାଇଣ୍ଡ ସବୁଠାରୁ ମୂଲ୍ୟବାନ ସମ୍ପତ୍ତି ମନେ ରଖନ୍ତୁ ପୃଥିବୀର କୌଣସି ଦୋକାନ ବଜାରରେ ମିଳିବ ନାହିଁ କୌଣସି ସପିଂ ମଲ୍ରେ ମିଳିବ ନାହିଁ କେବଳ ଯୀଶୁଙ୍କ ପାଖରେ ମିଳିବ ପିସ୍ ପିସ୍ ଅଫ୍ ମାଇଣ୍ଡ ଆଉ ଯାହା ପାଖରେ ଶାନ୍ତି ଅଛି ଯାହା ପାଖରେ ଯୀଶୁ ଅଛନ୍ତି ଆଉ ସେଠି ଶାନ୍ତି ଅଛି ତାଙ୍କ ହୃଦୟରେ ଶାନ୍ତି ଅଛି ପିସ୍ ଅଫ୍ ମାଇଣ୍ଡ ଅଛି ସବୁଠାରୁ ମୂଲ୍ୟବାନ ବିଷୟ ତା ଜୀବନରେ ରହିଛି ତେଣୁ ଡୋଣ୍ଟ ଡୁ ନଟ୍ ଲେଟ୍ ଦ ବିହେଭିୟର ଅଫ୍ ଅଦର୍ସ ଡିଷ୍ଟ୍ରୟ ୟୋର ଇନର ପିସ୍ ଅନ୍ୟମାନଙ୍କର ବ୍ୟବହାର କେତେ ଲୋକ ଆପଣମାନଙ୍କୁ ଇତସ୍ତିତ କରିଦେବେ ଗତକାଲି ମୋର ଗୋଟେ ଘଟଣା ହେଲା ମୋତେ ଟିକେ ଇତସ୍ତିତ କରିଦେଲେ ଅନ୍ୟମାନେ କହିବା ଦ୍ୱାରା
joy of peace juta uchi bhitare taku nashta karantu ke kon koila ke kon kouchi mo biru don't do not care ar koriba aboshyakta nai khatar koriba dorkar nai mor shanti ro jibon ke horma kori paribo nai jete bele porjonto mu sachetan mu e shanti ku chhadiba kobare mo thori rahiba dorkar achi anya manku pai prastut hoba Jisu praktek ko pai asanti shanti dana koranti se shanti ro rajkumar sethi pae jisai pustak pratham ra ame padhilu kete parbo jisai 19 parbo taro ai hosto mone rakhiba padhilu ni jisai au taro 9 parbo ek padaru 6 pada porjonto au sethi स्वतंत्र भावे लिखा हुआ उसी कोण बोली ताकर नाम कौन व्हाट इज हिज नेम ताकर नाम हो ची आश्चर्य मंत्री पराक्रम तो परमेश्वर ओ अनंत कालीन राजा शांति रो राजा तो वैसे उसे शांति रो राजा सेव करती है ले से राजा को जागा हमें देखो नहीं मुंह निज़र पे निज़र राजा है हमें इतने पावर खुले गए छु से शांति रो राजा को छाड़ी नीचे से गोदी रे बसी पके छु से चेयर रे सिंहासन रे बसी पके छु सेति पाई देयर इज नो पीस इन द फैमिली लाइफ व्यक्तिगत जीवन रे नहीं पारिवारिक जीवन रे शांति ने कारण जो जगह रे जीसु को ए हृदय रे बसेई रो कथा हमर गर्व हमर धन हमर अभिमान सब भर्ती हिछि हमें बसी छु नीचे पाई छु शांति रो राजा को स्थान देबा पाई प्रस्तुत रहिबा आवश्यकता अछि त जीसु नीचे कहती जोहन 14 पर्व तार 27 पद रे जीसु नीचे कहती कोन बोली मु तुम मान को शांति दान करे जाउ अछि मोर निजर शांति मु तुम मान को दान करू अछि इट्स अ फ्री गिफ्ट को दुकान रे सब मिलिबो दुकान रे किंतु शांति मिलिबो टंका रे सब मिलिबो किंतु शांति मिलिबो नहीं तो मिली था ता बोले जीसु को के मने पगी न था ईश्वर के मने पगी न था सब मिली पाए किंतु शांति मिलिबो नहीं ओनली जीसस गिव्स जीसु के मने दियंती हेले आमे ताका पाके आसु छु कि जेते बोले जन्म पर्व जीसु कृष्ण को जन्मदिन पालन करिया पा आसु छु ते मन को हृदय खोला करबा से शांति रो राजा को हृदय रे स्थान देबा कोन कहियो ई शांति पाइबा पाई परफेक्ट टाइम प्रभु बासिले ईश्वर बासिले जगत रे अशांति थिला जगत रे अनेक समस्या गुडी को थिला आ सेई समान समय रे जथा समय रे ईश्वर अपना कोणस्थित अद्वितीय पुत्र अमन कर त्राणकर्ता जीसु ख्रीष्ट को प्रेरण करे आ सेति पाई तीनोटि विश्व कोटा परीक्षा गॉड वर्क्स इन हिज परफेक्ट टाइम ईश्वर ताकर उपयुक्त समय रे कार्य करती प्रथम कथा ला उपयुक्त समय रे गॉड सेंट हिज सन फ्रॉम हेवन उपयुक्त समय रे ताकर निज पुत्र को ईश्वर ताकर निज पुत्र को जगत रे पठेले सब कठल स्वर्ग रु जगत को उपयुक्त समय आमे कोई पाए था ओए यीशु काहे की खा प्रभु काहे की तुमे से जो जगह रे नहों करो जल प्लाप महिला सही समय रे पठे की थिले ही थाका की सही क्या कछी दिए था तो मैं इतने वर्ष लंबे लो अब के बे ये दिवस दर वर्ष तोड़े हैं पठे पर गॉड्स टाइमिंग इज परफेक्ट आपने बुझे हो मैं आमरों ने सर क्या नाम पता कोई पर अब ईश्वर कल का पाई चाहती जल प्लाप न दे जोती तुम्हें परित्राण करता का मिदिन रे जो त्राण करता संतांको ठा विश्वास न करे प्रभु को रास्ता रे नथिले तुम्हारा दोषा सब कोन हबो ता दोषे का पाई चाहती एग्जांपल उदाहरण रखि छथि प्रभु उदाहरण रखि छथि आमे जदि ईश्वर विहीन जीवन काटू तबे आमर दोषा शेष रे कोन हबो चलो प्रभु जेते धन संपत्ति जा दिला सेमान को सहित से वस्तु सहित ए समस्त को प्राण नाश होइतिला तो चारि पद रे लक्ष्य करू छु आ लेखा जाय कोन बोली किंतु काल संपूर्ण होते ईश्वर अपना निकट रु निज पुत्र को प्रेरण करे से स्त्री जा कहि व्यवस्था की न हेले तो जीसु ओट स्त्री जा कहि केवल स्त्री जा कहि पुरुष को सहित मरियम पर कोनसी संपर्क न थिला
आ सेटी पाई ही इज डिफरेंट फ्रॉम अदर गॉड जति कोनसी पुरुष सहित संपर्क थांता आजकल जते ईश्वर को देखंतु सेवानों पर पवित्रता जीवन में वाला बड़ा केतना लगा खाली हम सब से सेवा को केते रसिको केते लोगों को मारी छथि तांगरो हाथ रक्त रे परिपूर्ण बट आवर गॉड इज इनोसेंट हमर ईश्वर किंतु इनोसेंट गॉड आउ तांगरो पवित्रता जीवन पै हम ता ईश्वर भाबे मान्यता दउछु प्रिय माने आ से ईश्वर सकरो सीधा सोगासंती स्त्री जात होय आ क्यों समय लेखा जाय किंतु काल संपूर्ण हुवंते एग्जैक्ट टाइम परफेक्ट टाइम तब कोई पाए था राइट टाइम व्हेन जीसस वाज सेंट राइट टाइम कौन कुसमरे राइट टाइम बोले आपको देखिए पुरातन नियम और नूतन नियम पर्यंत बट गैप अछि पुरातन नियम लास्ट बुक कौन लास्ट बुक बा वंडरफुल आ संडे स्कूल पिल्ला मन केते स्मार्ट अछ मलाकी लास्ट बुक फर्स्ट बुक ऑफ न्यू टेस्टामेंट नूतन नियम प्रथम पुस्तक कौन मैथ्यू बाब अवी मलाकी पुस्तक थारु मैथ्यू सुसमाचार पर्यंत देयर वाज ए गैप ऑफ 400 इयर्स 400 वर्ष रो व्यवधान अ गॉड वाज साइलेंट इन दोस टाइम सेइ समय ईश्वर नीरव थे किछ कोइना देखिबे कोनसी भलवादी आमे देखुनु बायोरे कोनसी महान कार्य आमे देखिलो सेइ समय ई सब साइलेंट पीरियड गॉड इज प्रिपेयरिंग फॉर द राइट टाइम ईश्वर तथा समय ठीक समय उपयुक्त समय को चकी थे आ केते बेले प्रेरणा करे लेखा जाय प्रथम कथा जदि कहबा से समय रे आज को समान 2000 वर्ष समय रे टू बी द मैन ऑफ हिस्ट्री हे बाबा प्रभु चाहते जीसु को पठेले जे पर जीसु द मैन ऑफ हिस्ट्री हे पाए इतिहास रो ईश्वर हे पाए केते जण केते ईश्वर पर कथा जदि कहियो से मार पौराणिक भाव रे नहि केमति पौराणिक माने निजे भी जानिबो एमति गो तीर मारे गुरु पुरि सीता आकाश को जीवन एमति एमति कोन कोन हे पौराणिक काल्पनिक हमर ईश्वर काल्पनिक नहि हुतु ईश्वर जथा समय को बासिले कोन पाई टू बिकम द मैन ऑफ हिस्ट्री वि टू बिकम द गॉड ऑफ हिस्ट्री इतिहास रो ईश्वर हे पाई इतिहास रो अनन्य विषय जीसु को उपस्थिति समय रे जीसु को जन्म समय रे घटिके फर्स्ट टाइम एवर इन द वर्ल्ड ए जगत रे प्रथम थर गोटे घटना घटिथिला बाइबल पढ़ुथिबार आमे सब जानि कोन घटिथिला लुक तार दुई पद परे एक पद रो चारि पद मध्य रे गोटे घटना घटिथिला प्रथम थर इन द हिस्ट्री ऑफ द वर्ल्ड जनगणना हेथिला तबे जते मध्य आमे कहि जनगणना केबे प्रथम रे हेथिला सेथि लेखा अछि ठीक है पढ़ी आप लोग के लिए सहायता करेंगे फर्स्ट टाइम एवर इन द हिस्ट्री प्रभु इतिहास रे ईश्वर हे पाई चाहुतिले सेति पाई जथा समय लोकों को जनगणना करैबार समय को से बाछिले सही समय इतिहास आरंभ करती से भी पाए इतिहास को जीसु दी भाग में विभक्त करती आ आगे चले कौन बिफोर क्राइस्ट एबे टिक चेंज कर दे बीसी कर दो छ नहीं तापर एडी एनो डोमिन आफ्टर क्राइस्ट आप कोई परवा नहीं तब इतिहास को प्रभु दी भाग करती से भी पाए हमरे ईश्वर को दी इतिहास रो ईश्वर ही चूज द राइट टाइम से भी पाए हमें विश्वास स्वीकार रे मते गोटे कथा को कौन बोले पंतियो पिलातंक अधिकार समय रे कोन उसारपित होले मृत्यु भोग करले ते पंतियो पायल पिलातो रोमियो गवर्नर शासनकर्ता को समय रे इट्स ए हिस्टोरिकल थिंग इतिहास रो कथा आ से केते समय रे थिले मु ता कहबा पे चाहि लंबा तबे गोटे शासनकर्ता मानकर दे इतिहास रे जीसु उपस्थित होले ईश्वर उपस्थित होले ता जणाइबा पाई बोले राइट टाइम से गतिला प्रथम थरो द्वितीय विषय टू बी द गॉड ऑफ इंटेलेक्ट्स
the God of intellects. Buddhiman manam kore Ishwar hewa pai. Buddhiman manam kore Ishwar mane. Sehi samaye ohi prathom Roman empire thila. Roman shasana thila Palestine onchol re a most peaceful time thila. Somaste Jisu ko thara attention hei paribe boli. Jerusalem re jetara moddhe Jisu jauthile sob attentive heuthile. Mate koti jhogda hoithanta koti madol hoithanta dhori niyantu. Aji o poristhitire divert heijaithanta somaste. Jisu kor janma ba Jisu kor karjo guda ko ke dekhi parinathanta thile. Kintu it was a peaceful time karon Romio samrajyo ro raja mane ba shasanakarta mane semane sobuade communication guda ko prastut korthile. Road transport bhalo thila semanakar sanya samanta bhalo thila sobuade Jisu kor khabar pahunchibo au seti pai right time sita thila. Amu tiyo kotha koili to be the god of intellectuals. ज्ञानी बुद्धिमान मानव को ईश्वर हेवा पाए तो ये माने सही समय मोस्ट पावरफुल लैंग्वेज वाज ग्रीक ग्रीक भाषा होची सबटा शक्तिशाली भाषा थिला जते सब ज्ञानी बुद्धिमान मान देखिबो पॉलिटिकल साइंस रो महान नेता माने प्लूटो कथा कहबा आउ अरिस्टोटल सोक्रेटिस ऑल आर फ्रॉम द सेम ग्रुप उठु ग्रीक लोक माने ज्ञानी माने और ज्ञान माने सिटी पाए नूतन नियम को भाषा रे लिखाई छ प्रथम रे ग्रीक भाषा लिखाई छ तबे येशु ख्रिस्त वा ईश्वर बासी रे से समय को कारण ग्रीक भाषा रे सब आड़े ज्ञान कथा पहुंचिबार छ मोर पुत्र रो घटना समस्त को जणईबार आवश्यकता छ और ता बहुमूल्य ज्ञान रो विषय सिटी पाए ठीक समय को बाछे सेकंड थिंग जे ग्रीक भाषा रे पाउलो शिक्षित होइथिले से ग्रीक भाषा रे चिठी मध्ये लिखिले मंडळी को सुसमाचार गुडा को लेखा गला ग्रीक भाषा रे जे परि समस्त उत्तम समय ठीक समय ज्ञानी मानंकर समय रे प्रभु उपस्थित होंती आ जणांती एंड द गॉड ऑफ इंटेलेक्चुअल तुत्य विषय टू बी द फुलनेस ऑफ स्क्रिप्चर तरे शास्त्र रो पूर्णता शास्त्र रो पूर्णता बोले सही समय रे जेते भगवान गुडा को करा हितिला जिसु को से सब सफल हेबा समय ता माने जिसु को जीवन विषय रे पाखा पाखी सही समय हम कोई पर बाइबल रो आरंभ करू एक्जेक्टली जदी कहबा 324 टाइम्स भगवान करा हितिला जिसु कोठी जन्म हेबे केउ समय कोन करा हो कन्या द्वारा जन्म हेबे बेथनी हेबे जन्म हेबे एक्जेक्ट टाइम को जणा हला बले सब को आ छी तबे जिसु जन्म हेबा विषय इट्स नॉट अ बाय चांस बाय चांस हे नै नहती अन्य ईश्वर बडे बाय चांस हे किबे किंतु हमर ईश्वर जिसु ख्रिस्त बाय चांस ईश्वर नो हती इट्स प्री प्लान गॉड हैज प्लान्ड बिफोर ईश्वर पूर्वरु योजना करे जिसु को प्रेरणा करबा पर और सेति पाई सब भगवाणी जिसु को जीवन रे सफलीकृत हला एवरी भाषा से समय शक्तिशाली था तेरे कोई बार उद्देश्य हमें कोई बार एप्रियो माने थोपो क्षेत्र रे एलाइट थे ज्ञानी बुद्धिमान थे और से समय रे साधारण तो जीवनी धर्म रे कोने स्पेशल सेक्ट स्वतंत्र दलो बारे थे उस समय को हमें फारूसी बोले कोने फारूसी फारूसी गोष्ठी रो लोग बुढ़ा को थी ले जेपरी से माने बाइबल रो टिकी नीति पढ़ी थी वालों को और से माने जेपरी जानी पारी के जे बाइबल रे जहाँ लिखा है ची जिसु क्रिस्टो पर जीवन रे से सब है ची से विषय चढ़ाई में पाई मतलब फुल ने सब स्क्रिप्चर चढ़ाई में पाई ये फारूसी गोष्ठी को मध्य बात थी ले तो ये गोष्ठी बाहरी बे और जिसु को परिचय दिया है सेती पाई माथ्यू लिखित सुसमाचार अपन बारंबार पढ़ी बे शास्त्र रे लिखा जाए जिसाया भववादी कहंती जिरिमिया भववादी कहंती ए पुरे लिखा जाए इटा सब शास्त्री मानक कार्य फारूसी मानक ज्ञान कथा जे जिसु को उपस्थिति रे शास्त्र सफल हैला समान समय विश्वास प्रथम कथा सेंट हिज सन फ्रॉम हेवन इन द राइट टाइम प्रथम कथा स्वर्ग रु अपना पुत्र को प्रेरण कले समय द्वितीय कथा आउ छी सेंट हिज सीकर्स फ्रॉम हेवन नरकठारु तांकर अन्वेषणकारी मानको रक्षा करे नरकठारु तांकर अन्वेषणकारी मानको रक्षा करे पांच पद रे आमे देखु छु लेखा जाय कोन
ଯେପରି ସେ ମୂଲ୍ୟ ଦେଇ ବ୍ୟବସ୍ଥାପିତ ଲୋକମାନଙ୍କୁ ମୁକ୍ତ କରନ୍ତି ମୁକ୍ତ କରିବା କଥା ଲେଖା ଅଛି ସେଟ ରକ୍ଷା କରିବା ମୁକ୍ତ କରନ୍ତି ପୁଣି ଆମ୍ଭେମାନେ ପୁତ୍ରତ୍ୱର ଅଧିକାର ପ୍ରାପ୍ତ ହଉ ଆଉ କାଉଣ୍ଟ ଆଜ୍ ଚିଲ୍ଡ୍ରେନ୍ ତାଙ୍କର ସନ୍ତାନ ସନ୍ତତି ଭାବ ପୁଅ ଝିଅ ଭାବରେ ଆମକୁ ବାଛିବେ ଆମକୁ ମୁକ୍ତ କଲେ ଗୋଟେ ବନ୍ଧନରେ ଆମେ ଥିଲୁ ଆମକୁ ମୁକ୍ତ କଲେ ତାପରେ ନର୍ବ ଠାରୁ ଆମେ ଉଦ୍ଧାର କଲେ ସେ ରାସ୍ତାରେ ଥିଲୁ ଝିକି ଆଣି ଆଉ ଥରେ ସ୍ୱର୍ଗକୁ ନେବା ପାଇଁ ଇଚ୍ଛା କରେ ତେବେ ଏଠି କହିବା ପାଇଁ ଚାହେଁ ଥ୍ରୀ ରିଜନ୍ସ ୱାଇ ଡିଡ୍ ଜିସସ୍ କମ୍ ତିନିଟା କାରଣ କାହିଁକି ଯୀଶୁ ଆସିଲେ ପ୍ରଥମ କଥା ହେଲା ଟୁ ପେ ଦ ୱେଜେସ୍ ଅଫ୍ ସିନ୍ ଟୁ ପେ ଦ ୱେଜେସ୍ ଅଫ୍ ସିନ୍ ପାପର ବେତନ ଦରମା ପାପର ଯେ ପାପ କଲା ସେ ମରିବ ଆଉ ସେ ମରିବା ପାଇଁ ଆସିଥିଲେ ଯେପରି ଆମେ ପାପର ବନ୍ଧନରୁ ଆମେ ବେତନରୁ ମୁକ୍ତ ହେଉ ଆମ ଲାଗି ସେ ପେଟ କରୁ ଆମର ରକ୍ତ ଯାଇଥାନ୍ତା କିନ୍ତୁ ସେ ନିଜେ ନିଜର ରକ୍ତ ଦେଲେ ଆଉ ଆମମାନଙ୍କୁ କିଣିଲେ ପେ ଦାନ କହିଲେ ଗୋଟେ ଜିନିଷ କିଣିବା ଆଗରୁ ଆମେ ପଇସା ଦେଉ ସେଇଟା ଆମ ପାଖରେ ଆସେ ଯୀଶୁ ସେ ପଇସା ଦେଲେ ଆଉ ଆମକୁ ମୁକ୍ତ କି ପଇସା ରକ୍ତର ପ୍ରାଣ ଆଉ ସେସବୁ ଦେଇ ଆମକୁ ସେ ନିଜର କରିଛନ୍ତି ଆଉ ଆମେ ଆଉ ଅଲଗା ନହୁ ବର୍ତ୍ତମାନ ବଡ ଭାଇ ହିସାବରେ ଯୀଶୁ କୃଷରେ ହତ ହୋଇ ଏଇ ସାନ ଭାଇ ଭଳି ସମସ୍ତଙ୍କୁ ଆମକୁ ରକ୍ଷା କରିଛନ୍ତି ଯାହା ଆମେ ପାଉଛୁ ରୋମିଓ ଛଅ ପର୍ବ ତେଇଶ ପଦରେ ପଢ଼ିଦେବେ ଏକ୍ସରସାଇଜ ଆବଶ୍ୟକ ରୋମିଓ ଛଅ ପର୍ବ ତେଇଶ ପଦ ତେବେ ଯୀଶୁଙ୍କର ଦେଇ ହିଁ ଆମେ ଅନନ୍ତ ଜୀବନ ସ୍ୱର୍ଗର ରାସ୍ତା ପାଇଛୁ ପାପର ବେତନ ମୃତ୍ୟୁ ଥିଲା କିନ୍ତୁ ଯୀଶୁ ଆମ ସମସ୍ତଙ୍କୁ ମୁକ୍ତ କଲେ ଦ୍ୱିତୀୟ କଥା ଶିଖିପାରୁ କଣ କଣ ପାଇଁ ଆସିଲେ ଟୁ ଫ୍ରି ଫ୍ରମ୍ ଦ ବଣ୍ଡେଜ୍ ଅଫ୍ ଲ ବୋଲେ ନିୟମ ମାନି ଚାଲିବାର ଜୀବନ ଠାରୁ ଆମକୁ ମୁକ୍ତ କରନ୍ତୁ ରୋମିଓ ତାର ଆଠ ପର୍ବ ଦୁଇ ପଦ କହେ ପଢ଼ିଦେବେ ରୋମିଓ ଆଠ ପର୍ବ ଦୁଇ ପଦ ଚାଲିବାକୁ ପଡିବ ଯଦି ଭୁଲ କରୁଛି ମତେ ଦର୍ଶାଉଛି ୟୁ ଆର୍ ରଙ୍ଗ ତେବେ ଯେତେବେଳେ ଆମେ ଜାଣୁଛୁ କେତେ ଚେଷ୍ଟା କଲେ ମଧ୍ୟ ଆମେ ପାରୁନୁ ପାପ ଆଉ ଶିବ ମୃତ୍ୟୁ ଆଉ କଣ ପଢିଲେ ମୃତ୍ୟୁଦାୟ ତେବେ ମରିବା ପାଇଁ ନଥିଲେ ଆମେ ଯେତେବେଳେ ଜାଣିଦେବୁ ଏଟା ଭୁଲ ଆଉ କରିବୁ ଆମ ମାଇଣ୍ଡରେ ଗୋଟେ ବିଷୟ ସେଟ୍ ହେଇଯିବ କଣ ଏଟା ମୁଁ କରୁଛି ମରିବି ନିଶ୍ଚୟ ତେବେ ସେ ଯୋଉ ଚିନ୍ତା କରିବାର ଶକ୍ତିକୁ ପ୍ରଭୁ ଖଣ୍ଡନ କଲେ ୟୁ କ୍ୟାନ୍ ସେଭ୍ ଏଗେନ୍ ଆଉ ଥରେ ତୁମେ ବଞ୍ଚିପାର ଯୀଶୁ ତୁମ ପାଇଁ ମରିଛନ୍ତି ଏବେ ଆଉ ଥରେ ୱାନ୍ ମୋର୍ ଚାନ୍ସ ଗଡ୍ ଇଜ୍ ଗିଭିଙ୍ଗ୍ ସେକେଣ୍ଡ ଚାନ୍ସ ଆଉ ଥରେ ଗୋଟେ ସୁଯୋଗ ଆମେ ମଗେଇଥାନ୍ତୁ ସେ ମରିଲେ କିନ୍ତୁ ଆମକୁ ଦ୍ୱିତୀୟ ସୁଯୋଗ ପ୍ରଭୁ ଦେଲେ ଆଉ ସେ ଆମକୁ ଫ୍ରି ଫ୍ରମ୍ ଦ ବଣ୍ଡେଜ୍ ଅଫ୍ ଲ ବ୍ୟବସ୍ଥାର ବନ୍ଧନରୁ ଆମମାନଙ୍କୁ ମୁକ୍ତ କରେ ତୃତୀୟ ଯଦି କହିବା ଟୁ ମେକ୍ as righteous and adopted child amo somostanku se dharmiko konona karanti aru tagor nijo pochhe bhabe dakanti set pai padhi dele preto 17 parpo 38 podo ତାଙ୍କର ବଂଶ ନେଇ ତେବେ ସେ ବର୍ତ୍ତମାନ ମାନଙ୍କୁ
ଗୋଟେ ଡିଫରେଣ୍ଟ ଭାବରେ ନିଜର କରିଛନ୍ତି ୱି ଆର୍ ଆଡପ୍ଟେଡ୍ ଆମେ ନିଜେ ନେ ଜିହୁଦୀ ମାନେ ଆମେ କହିପାରୁ ତାଙ୍କୁ ସ୍ୱତନ୍ତ୍ର ଭାବେ ଆସିଥିଲେ ଆମେ ସବୁ ଆଡପ୍ଟେଡ୍ ହେଲୁ ବର୍ତ୍ତମାନ ତାଙ୍କର ବଂଶ ଆମେ ହେଇଛୁ ଆଉ ସେ ଆମକୁ ବଂଶ କରି ସୁରକ୍ଷା କର ପବିତ୍ର ଗୋଷ୍ଠୀ ବୋଲି କହନ୍ତି ଏଇଟା ଦ୍ୱିତୀୟ କଥା ସେଟ୍ ହିଜ୍ ସିକର୍ ଫ୍ରମ୍ ହେଲ୍ ନର୍କଠାରୁ ଆମମାନଙ୍କୁ ଉଦ୍ଧାର କରନ୍ତି ଆଉ ଶେଷ ବିଷୟ ତୃତୀୟ ବିଷୟ ହେଉଛି ସିଲ୍ ହିଜ୍ ସନ୍ସ ଫର୍ ହିମ୍ ତାଙ୍କର ଉତ୍ତରାଧିକାରୀ ନିମନ୍ତେ ମୁଦ୍ରାଙ୍କନ କରେ ତାଙ୍କର ଉତ୍ତରାଧିକାରୀ ଯୀଶୁଙ୍କର ଉତ୍ତରାଧିକାରୀ ହେଉଛୁ ଆମେମାନେ ବର୍ତ୍ତମାନ ଯୀଶୁ ଯାହା ସବୁ ଅର୍ଜନ କରିଛନ୍ତି ପୃଥିବୀରେ ସେ ସବୁ ବର୍ତ୍ତମାନ ଆମେ ଆପଣାର କରିବୁ ସେଥି ନିମନ୍ତେ ଖ୍ରୀଷ୍ଟିଆନ ମାନେ ଆଶ୍ଚର୍ଯ୍ୟ କାର୍ଯ୍ୟ ମଧ୍ୟ କରିପାରନ୍ତି କାରଣ ଆମେ ଯୀଶୁ କରିଥିବା ଆଶ୍ଚର୍ଯ୍ୟ କାର୍ଯ୍ୟର ପ୍ରତିଫଳ ଦେଖିପାରୁଛୁ ଯୀଶୁ ଯେଉଁ ଯେଉଁ କାର୍ଯ୍ୟ କଲେ ଅନାଥ ବିଧବା ଲୋକମାନଙ୍କର ସାହାଯ୍ୟ କରିବା ଅନାହାରମାନଙ୍କୁ ଖାଦ୍ୟ ଦେବା ଏସବୁ କାର୍ଯ୍ୟ ଆମେ ମଧ୍ୟ କରୁଛୁ କାରଣ ଆମେ ହେଉଛୁ ଉତ୍ତରାଧିକାରୀ ତେବେ ଯେତେବେଳେ ଆମେ ପଢୁଛୁ ଛଅ ପଦରୁ ସାତ ପଦ ଆଉ ସେଠାରେ ଲେଖାଯାଏ ଆଉ ତୁମ୍ଭମାନେ ପୁତ୍ର ଈଶ୍ୱର ଆପଣ ନିକଟରୁ ନିଜ ପୁତ୍ରଙ୍କୁ ଆତ୍ମାଙ୍କୁ ପ୍ରିୟମାନେ ଏ ପୁରସ୍କାର ହେଉଛି କଣ କଣ ପ୍ରଥମ କଥା ହେଲା ଯେ ଆମ ସମସ୍ତଙ୍କୁ ସେ ଜୀବିତ ରଖିଛନ୍ତି ମୃତ ହେବା କଥା ତେବେ ମୁଁ କୃଷରେ ଯୀଶୁଙ୍କ ସହିତ ହତ ହେଇଛି ବୋଲେ ମୋର ଶରୀର ପାପର ଶରୀର କୃଷରେ ହତ ହେଇଛି ମୁଁ ବର୍ତ୍ତମାନ ଜୀବିତ ନାହିଁ ଠିକ ଖ୍ରୀଷ୍ଟିଆନ ହେଲେ ତା ଅନ୍ତରରେ କେବଳ ଯୀଶୁ ରାଜ୍ୟ କରନ୍ତି ଯୀଶୁଙ୍କର ସ୍ୱଭାବ ଗୁଡାକ ଥାଏ ପ୍ରକୃତ ଖ୍ରୀଷ୍ଟିଆନ ଆଉ ଯେତେ ଗର୍ବ ଅଭିମାନ ଯାହା ସବୁ ଆମେ କୃଷରେ ଟାଙ୍ଗି ଦେଇଥାଉ ପ୍ରିୟମାନେ ଏଇ କଥା ଆମେ ମନେ ରଖୁ ଆଉ ତୃତୀୟ କଥା ହେଲା ଯେ ୱି ଆର୍ ସ୍ପେସିଆଲ ପିପୁଲ ଅଫ୍ ହିଜ୍ କିଙ୍ଗଡମ୍ ଆମେ ହେଉଛୁ ତାଙ୍କର ସ୍ୱତନ୍ତ୍ର ଲୋକ ତାଙ୍କର ରାଜ୍ୟ ନିମନ୍ତେ ଆଉ ସେଥିପାଇଁ ଆମେ ଅନେକ ସମୟରେ ପଢୁ ପ୍ରଥମ ପିତର ତାର ଦୁଇ ପର୍ବ ନଅ ପଦରେ ପ୍ରଥମ ପିତର ଦୁଇ ପର୍ବ ନଅ ପଦରେ ଆମେ ହେଉଛୁ ରାଜକୀୟ ଯାଜକ ବର୍ଗ ତାଙ୍କର ନିଜସ୍ୱ ପ୍ରଜା ଆଉ ସମସ୍ତେ ଆମେ ସ୍ପେସିଆଲ ପିପୁଲ ତାଙ୍କର ରାଜ୍ୟ ନିମନ୍ତେ ଆଉ ଶେଷ ବିଷୟ ୱି ଆର୍ ହିଜ୍ ଓନ୍ ସନ୍ସ ଆଣ୍ଡ ଡଟର ଯାହା ଆମେ ପାଇପାରିବୁ ଆମେ ତାଙ୍କର ନିଜର ପୁଅ ଝିଅମାନେ ଦ୍ୱିତୀୟ କରନ୍ତୀୟ ଛଅ ପଦ ସତର ପଦରୁ ଅଠର ପଦ ମଧ୍ୟରେ ଦ୍ୱିତୀୟ କରନ୍ତୀୟ ଛଅ ପର୍ବ ସତର ଏବଂ ଅଠର ପଢିଦିଅନ୍ତୁ
समस्त बोधरगम्य जे ईश्वरकर सहाय शांति ताहा ख्रीष्ट जीशुंक सहभागिता रे तुम्हारा हृदय मन को सुरक्षा करी रखिबो आमीन।